မထီပျင်းပြ ဣထိယလည်း သားလမဖွား ခက်ခဲငြားသော စကားသစ္စာ မှန်စွာပြုဘိ အင်္ဂုလိဟု မည်ရှိခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌အန္တရာယ် စင်ကြယ်လွတ်ငြား သားလျှင်ဖွား၏လို့ ဆိုတဲ့အတိုင်း အန္တရာယ်ကင်းငြား မီးဖွားစေရန် အင်္ဂုလိမာလသုတ်တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍhassa nissīnnaṭhāṇadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetā, tena tejena sotthi te hotu sotthi gabbhassa. Aṅgulimālasuttaṃ vorakkhatu. Aṅgulimālasuttaṃ အင်္ဂုလိမာလသုတ် ပရိတ်ဒေသနာတော်မြတ်သည် ဟောတုမ္မာကံ ပရိတ်တရား စိတ်ထားကြည်ဖြူ နာယူကြညသည့် အမျိုးကောင်းသား မျိုးကောင်းသမီးတို့အား rakkhatu ကိုယ်လည်းကျန်းမာစိတ်ချမ်းသာ၍ အန္တရာယ်ရှင်းကာ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။ မထီပျင်းပြ ဣထိယလည်း သားလမဖွား ခက်ခဲငြားသော စကားသစ္စာ မှန်စွာပြုဘိ အင်္ဂုလိဟု မည်ရှိခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌အန္တရာယ် စင်ကြယ်လွတ်ငြား သားလျှင်ဖွား၏လို့ ဆိုတဲ့အတိုင်း အန္တရာယ်ကင်းငြား မီးဖွားစေရန် အင်္ဂုလိမာလသုတ်တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍhassa nissīnnaṭhāṇadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetā, tena tejena sotthi te hotu sotthi gabbhassa. Aṅgulimālasuttaṃ vorakkhatu. Aṅgulimālasuttaṃ အင်္ဂုလိမာလသုတ် ပရိတ်ဒေသနာတော်မြတ်သည် ဟောတုမ္မာကံ ပရိတ်တရား စိတ်ထားကြည်ဖြူ နာယူကြညသည့် အမျိုးကောင်းသား မျိုးကောင်းသမီးတို့အား rakkhatu ကိုယ်လည်းကျန်းမာစိတ်ချမ်းသာ၍ အန္တရာယ်ရှင်းကာ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။ မထီပျင်းပြ ဣထိယလည်း သားလမဖွား ခက်ခဲငြားသော စကားသစ္စာ မှန်စွာပြုဘိ အင်္ဂုလိဟု မည်ရှိခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌အန္တရာယ် စင်ကြယ်လွတ်ငြား သားလျှင်ဖွား၏လို့ ဆိုတဲ့အတိုင်း အန္တရာယ်ကင်းငြား မီးဖွားစေရန် အင်္ဂုလိမာလသုတ်တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍhassa nissīnnaṭhāṇadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetā, Tena tejena sotthi te hotu sotthī gabbhassa. Aṅgulimālasuttaṃ vorakhattu. Aṅgulimālasuttaṃ အင်္ဂုလိမာလသုတ်ပရိတ် ဒေသနာတော်မြတ်သည် ဟောတုံ မကံပရိတ်တရားစိတ်ထားကြည်ဖြူ နာယူကြညသင့် အမျိုးကောင်းသား မျိုးကောင်းသမီးတို့အား rakkhattu ကိုယ်လည်းကျန်းမာစိတ်ချမ်းသာ၍ အန္တရာယ်ရှင်းကာ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။ မထီ ပျင်းပြ ဣတ္ထိယ လည်း သားလ မဖွား ခက်ခဲညားသော စကားသစ္စာ မှန်စွာပြုပြီး အင်္ဂုလိ ဟု မည်ရှိ ခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌ အန္တရာယ် စင်ကြယ်လွတ်ငြိမ်း သားလျှင် ဖွား၏လို့ဆိုတဲ့အတိုင်း အန္တရာယ်ကင်းညား မီးဖွားစေရန် အင်္ဂုလိမာလသုတ္တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍassa nisinnaṭṭhānadovanaṃ, udakampi vināseti sabbameva parissayaṃ. Sotthinā gabbhauṭṭhānaṃ yañca sādheti taṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetaṃ. Tena tejena sotthi te hotu sotthī gabbhassa. Aṅgulimālasuttaṃ vorakhattu. Aṅgulimālasuttaṃ အင်္ဂုလိမာလသုတ်ပရိတ် ဒေသနာတော်မြတ်သည် ဟောတုံ မကံ ပရိတ်တရား စိတ်ထားကြည်ဖြူ နာယူကြညသင့် အမျိုးကောင်းသား မျိုးကောင်းသမီးတို့အား rakkhattu ကိုယ်လည်းကျန်းမာ စိတ်ချမ်းသာ၍ အန္တရာယ်ရှင်းကာ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။ မထီ ပျင်းပြ ဣတ္ထိယ လည်း သားလ မဖွား ခက်ခဲညားသော စကားသစ္စာ မှန်စွာပြုပြီး အင်္ဂုလိ ဟု မည်ရှိ ခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌ အန္တရာယ် စင်ကြယ်လွတ်ငြိမ်း သားလျှင် ဖွား၏လို့ဆိုတဲ့အတိုင်း အန္တရာယ်ကင်းညား မီးဖွားစေရန် အင်္ဂုလိမာလသုတ္တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍassa nisinnaṭṭhānadovanaṃ, udakampi vināseti sabbameva parissayaṃ. Sotthinā gabbhauṭṭhānaṃ yañca sādheti taṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetaṃ. Tena tejena sotthi te hotu sotthī gabbhassa. Aṅgulimālasuttaṃ vorakhattu. Aṅgulimālasuttaṃ အင်္ဂုလိမာလသုတ်ပရိတ် ဒေသနာတော်မြတ်သည် ဟောတုံ မကံ ပရိတ်တရား စိတ်ထားကြည်ဖြူ နာယူကြညသင့် အမျိုးကောင်းသား မျိုးကောင်းသမီးတို့အား rakkhattu ကိုယ်လည်းကျန်းမာ စိတ်ချမ်းသာ၍ အန္တရာယ်ရှင်းကာ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။ မထီ ပျင်းပြ ဣတ္ထိယ လည်း သားလ မဖွား ခက်ခဲညားသော စကားသစ္စာ မှန်စွာပြုပြီး အင်္ဂုလိ ဟု မည်ရှိ ခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌ အန္တရာယ် စင်ကြယ်လွတ်ငြိမ်း သားလျှင် ဖွား၏လို့ဆိုတဲ့အတိုင်း အန္တရာယ်ကင်းညား မီးဖွားစေရန် အင်္ဂုလိမာလသုတ္တံကို ရွတ်ဖတ်ပူဇော်ပါမယ်။ Parittaṃ yaṃ bhadantassa nisena ṭhānadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyehi mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropitā. Tena tejena sotthi te hotu sotthi gabbhassa. Aṅgulimālasuttaṃ vorakkhattu. Aṅgulimālasuttaṃ အင်္ဂုလိမာလသုတ်ပရိတ်ဒေသနာ တော်မြတ်သည် ဟောတုံမကံ ပရိတ်တရား စိတ်ထားကြည်ဖြူ နာယူကြညသင် အမျိုးကောင်းသား အမျိုးကောင်းသမီးတို့အား rakkhattu ကိုယ်လည်း ကျန်းမာ စိတ်ချမ်းသာ၍ အန္တရာယ်ရှင်း ငါး ဘေးကင်းကွာအောင် ကောင်းစွာ မသွေ စောင့်ရှောက်တော်မူပါစေတည်း။ မထီ ပျင်းပြ ဣတ္ထိယလည်း သားလ မဖွား ခက်ခဲညားသော စကားသစ္စာ မှန်စွာ ပြုဘိ အင်္ဂုလိ ဟု မည်ရှိ ခေါ်ဆို ပရိတ်ကိုလျှင် ရေကို သုံးငါ စစ်ပြီးကာမှ မှန်စွာ မန်းတိုက် ဤ၌ အန္တရာယ် စင်ကြယ် လွတ်ငြိမ်း သားလျှင် ဖွား၏ လို့ ဆိုတဲ့အတိုင်း အန္တရာယ်ကင်းညား မီးဖွားစေရန် အင်္ဂုလိမာလသုတ္တံကို ရွတ်ဖတ် ပူဇော်ပါမယ်။ Parittaṃ yaṃ bhadantassa nisena ṭhānadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyehi mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropitā. Tena tejena sotthi te hotu sotthi gabbhassa. Aṅgulimālasuttaṃ vorakkhattu. Aṅgulimālasuttaṃ အင်္ဂုလိမာလသုတ်ပရိတ်ဒေသနာ တော်မြတ်သည် ဟောတုံမကံ ပရိတ်တရား စိတ်ထားကြည်ဖြူ နာယူကြညသင် အမျိုးကောင်းသား အမျိုးကောင်းသမီးတို့အား rakkhattu ကိုယ်လည်း ကျန်းမာ စိတ်ချမ်းသာ၍ အန္တရာယ်ရှင်း ငါး ဘေးကင်းကွာအောင် ကောင်းစွာ မသွေ စောင့်ရှောက်တော်မူပါစေတည်း။